በስመ አብ ወወልድ ወመንፈስ ቅዱስ አሐዱ አምላክ። አመ 17 ለወርኃ ግንቦት በዛቲ ዕለት አዕረፈ አብ ቅዱስ ዐቢይ ወክቡር ኤጲፋንዮስ ኤጲስቆጶስ ዘቆጵሮስ። ወዝንቱ ቅዱስ ኮነ እምአጸድ ዘቅሩብ እምቤተ ገብርኤል። አበዊሁሰ አይሁድ ወየሐውሩ በሕገ ኦሪት ወእሙንቱ ነዳያን። እስመ አቡሁ ገባር ውእቱ ወሞተ እንበለ ያልህቆሙ ለዝንቱ ቅዱስ ወለአሐቲ እኅቱ። ወቦ አሐዱ አድግ እኩይ ዘኀደገ ሎሙ አቡሆሙ። እሞሙ ሐፀነቶሙ በትምህርተ ኦሪት ወአምከረቶ እሙ ለኤጲፋንዮስ ከመ ይሢጦ ለውእቱ አድግ እኩይ ወያዕርፍ እምእከዩ ወበሤጡ ይትረዳእ። ወእንዘ የሐውር ምስለ ውእቱ አድግ ከመ ይሢጦ ረከቦ ለአሐዱ ክርስቲያናዊ ጻድቅ ዘስሙ ፊላታዎስ ወቆመ ወተናገረ ምስለ ኤጲፋንዮስ እንዘ ይፈቅድ ይሣየጥ እምኔሁ ውእተ አድገ። ወውእተ ጊዜ ረገጾ ውእቱ አድግ ውስተ ኵልኢቱ ለኤጲፋንዮስ ወወድቀ ዲበ ምድር ወአልጸቀ ለመዊት። ወዐተበ አባ ፊላታዎስ በትእምርተ መስቀል ላዕለ ኵልኢቱ እንዘ ይብል በስመ አብ ወወልድ ወመንፈስ ቅዱስ። ወሶቤሃ ሐይወ ቅዱስ ኤጲፋንዮስ እምሕማሙ ወተንሥአ ጥዑየ ከመ ዘኢነከዮ ሕማም ግሙራ። ወእምዝ ጸርሐ አባ ፊላታዎስ ላዕለ ውእቱ አድግ እንዘ ይብል በስሙ ለእግዚእነ ኢየሱስ ክርስቶስ ዘተሰቅለ በእንቲአነ ትሙት። ወበጊዜሃ ወድቀ ወሞተ ውእቱ አድግ። ወርእዮ ቅዱስ ኤጲፋንዮስ ክልኤተ ተአምራተ እሎንተ ይቤሎ ለቅዱስ ፊላታዎስ መኑ ውእቱ ኢየሱስ ክርስቶስ ዘተሰቅለ ወዘትገብር በስሙ ተአምራተ? ውእቱኒ አውሥአ ወይቤሎ ውእቱ ኢየሱስ ወልደ እግዚአብሔር ዘሎቱ ስብሐት ዘሰቀልዎ አይሁድ በኢየሩሳሌም። ወኮነ ዝንቱ ነገር ውስተ ልቡ ለቅዱስ ኤጲፋንዮስ። ወበውእቱ መዋዕል ሀሎ አሐዱ ባዕል አይሁዳዊ ወነሥኦ ለኤጲፋንዮስ ሐፀኖ ወመሀሮ ሕገ ኦሪት። ወሶበ ቀርበ ጊዜ ሞቱ ለውእቱ ባዕል አውረሶ ኵሎ ጥሪቶ እስመ አልቦቱ ውሉድ። ወተምህረ ኵሎ ትምህርታተ ዘሕገ ኦሪት። ወአሐተ ዕለተ ተራከበ ምስለ አሐዱ መነኮስ ዘስሙ ሉኪያኖስ ወማእምር ውእቱ ወጸጋ እግዚአብሔር ላዕሌሁ። አንሶሰወ ምስሌሁ ውስተ ፍኖት ወእንዘ የሐውሩ ክልኤሆሙ ኅቡረ ረከቦሙ ብእሲ ምስኪን ወሰአሎ ለውእቱ መነኮስ ከመ የሀቦ ምጽዋተ። ወሶበ ኢሀሎ ንዋይ ምስሌሁ አውፅአ ዐጽፎ ዘጸጕር ዘይለብስ ወወሀቦ ለነዳይ። ወሶቤሃ ርእየ ኤጲፋንዮስ ዘከመ ወረደ ሎቱ ለውእቱ መነኮስ ልብሰ ብርሃን እምሰማይ። ወአንከረ ኤጲፋንዮስ በእንተ ዝንቱ መንክር ወሰገደ ታሕተ እገሪሁ ለመነኮስ ወተሰአሎ እንዘ ይብል መኑ አንተ ወምንተ ሃይማኖትከ? ውእቱኒ ነገሮ ከመ ውእቱ መሲሓዊ ወሰአሎ ካዕበ ከመ ይረስዮ ክርስቲያናዊ። ወነሥኦ ውእቱ መነኮስ ለኤጲፋንዮስ ወአብጽሖ ኀበ አሐዱ ኤጲስቆጶስ ወአጥመቆ ጥምቀተ ክርስትና ወመሀሮ ትምህርተ ቤተ ክርስቲያን ወኵሎ ሥርዓታ። ወይቤሎ ኤጲፋንዮስ ለኤጲስቆጶስ አንሰ እፈቅድ እኩን መነኮሰ። ወይቤሎ ኤጲፋንዮስ እንዘ ብከ ንዋይ ብዙኅ ኢመፍትው ትኩን መነኮሰ። ወሖረ ኤጲፋንዮስ ወአምጽኣ ለእኅቱ ወአጥመቃ ጥምቀተ ክርስትና ወወሀበ ኵሎ ንዋዮ ለነዳያን ወለምስኪናን ለእቤራት ወለእጓለ ማውታ ወለአብያተ ክርስቲያናት ወአጥረየ እምኔሁ መጻሕፍተ። ወእምዝ መንኮሰ ውእቱ ወእኅቱኒ ወቦአ ውስተ ደብሩ ለውእቱ መነኮስ ዘስሙ ሉኪያኖስ ዘኮኖ ምክንያተ ለጥምቀት ውእቱኬ በ16 ዓመታቲሁ። ወእምዝ ረከቦ ለቅዱስ ኤላርዮስ ዘየዐቢ ወውእቱ ወሬዛ በመዋዕሊሁ አረጋዊ በገድሉ ወተመጠዎ ለቅዱስ ኤጲፋንዮስ ወመሀሮ ሕገ ምንኩስና ወሥርዓተ ክርስትና። ወኮነ ጸጋ እግዚአብሔር ላዕሌሁ አጽንዐ ኵሎ ሕገ ቤተ ክርስቲያን ወፍኖተ ምንኩስና በኅዳጥ መዋዕል። ወእምዝ ኮነ ፍጹመ በገድሉ ወበትሩፋቲሁ እስከ ኮነ ይገብር ተአምራተ ዐበይተ ወያነሥኦሙ ለሙታን ወያወፅኦሙ ለሰይጣናት እምላዕለ ሰብእ። ወአንቅዐ ማየ ውስተ መካን ይቡስ ዘኢሀሎ ውስቴቱ ማይ ወአውረደ ዝናማተ ብዙኃ እንበለ ጊዜሁ። ተሰምዐ ዜናሁ ትሩፋቲሁ ወአእምሮቱ ወበጽሑ ኀቤሁ ብዙኃን ሰብእ እምአይሁድ ከመ ይትዋሥኡ ምስሌሁ ወከሠተ ሎሙ ስሕተቶሙ ወአምኑ በእዴሁ ወአጥመቆሙ ጥምቀተ ክርስትና። ወከማሁ ጠቢባን ዮናናውያን ተመይጡ በትምህርቱ ወቦኡ ውስተ ሃይማኖት ዘእግዚእነ ኢየሱስ ክርስቶስ ሎቱ ስብሐት። ወተነበየ ላዕሌሁ ቅዱስ ኢላርዮስ መምህሩ ከመ ውእቱ ይሠየም ኤጲስቆጶሰ ላዕለ ሀገረ ቆጵሮስ ወአዘዞ ይሑር ወይኅድር በህየ ውስተ መካን ዘተአዘዘ ሎቱ። ወይቤሎ ሶበ የኀሥሡከ ከመ ይሢሙከ ኤጲስቆጶሰ ኢትእበይ እስመ ዝንቱ ኮነ በሥምረተ እግዚአብሔር። ወሖረ ቅዱስ ኤጲፋንዮስ ኀበ ቆጵሮስ ወኀደረ ውስተ መካን ኀበ አዘዞ ቅዱስ ኢላርዮስ መምህሩ። ወሶበ አዕረፈ ኤጲፋንዮስ ዘደሴተ ቆጵሮስ በውእቱ ጊዜ ቦአ ቅዱስ ኤጲፋንዮስ ውስተ ምሥያጥ ከመ ይሣየጥ ሲሳዮ ምስሌሁ ክልኤቱ መነኮሳት። ወሀሎ ዓዲ በይእቲ ደብር ኤጲስቆጶስ አረጋዊ ጻድቅ ወሎቱ ነገሮ እግዚእነ ኢየሱስ ክርስቶስ ሎቱ ስብሐት። ወይቤሎ ሑር ውስተ ምሥያጥ ወትረክብ አሐደ መነኮሰ ዘውስተ እዴሁ ክልኤ አስካለ ወይን ወምስሌሁ ክልኤቱ መነኮሳት ወተሰአሎ ስሞ ወይብል ስምየ ኤጲፋንዮስ ኪያሁ አኀዝ ወአንግፎ ዘውስተ እዴሁ ወአምጽኦ ምስሌከ። ወውእቱ ኤጲስቆጶስ ገብረ በከመ አዘዞ እግዚእነ ሎቱ ስብሐት ወረከቦ በኀበ አመሮ ወነሥኦ ወወሰዶ ውስተ ቤተ ክርስቲያን ወሤሞ ዲያቆነ። ወሣልስት ዕለት ሤሞ ሤምዎ ኤጲስቆጶሰ። ወእምድኅረዝ ፈቀደ አረጋዊ ኤጲስቆጶስ ከመ ያሠኒ ልቦ ለኤጲፋንዮስ። ኤጲስቆጶስሰ አለበዎሙ ለሕዝብ ወአይድዖሙ ራእየ ዘበእንቲአሁ ወተፈሥሑ ቦቱ ዐቢየ ፍሥሐ። ወሖረ ዝንቱ ቅዱስ በውስተ ሢመቱ ሠናየ ሑረተ ዘሠምረ ቦቱ እግዚአብሔር ወደረሰ ድርሳናተ ብዙኃተ ዘቦ በቍዔት። ወሶበ ይሰምዕ በእንተ ብእሲ ዘአልቦ ምሕረት ይጌሥጾ ወትረ እስከ ይትመየጥ ወይከውን ኄረ። ወተመክነየ ካዕበ ላዕለ አባ ዮሐንስ ኤጲስቆጶስ ዘኢየሩሳሌም ሶበ ሰምዐ በእንቲአሁ ከመ ዘአልቦ ምሕረት ወተለቅሐ እምኔሁ ንዋየ ማእዱ ዘኮነ ይበልዕ ቦሙ እሙንቱ ወርቅ ወብሩር ወሤጦሙ ቅዱስ ኤጲፋንዮስ ወወሀቦሙ ለነዳያን ወለምስኪናን። ወሶበ ኀሠሠ አባ ዮሐንስ ይሚጥ ሎቱ ኢወሀቦ ምንተኒ። አኀዞ ለቅዱስ ኤጲፋንዮስ በጽንፈ ልብሱ ውስተ ቤተ ክርስቲያን ዘመቃብረ እግዚእነ ሎቱ ስብሐት። ወጸለየ ቅዱስ ኤጲፋንዮስ ኀበ እግዚአብሔር ወዖራ አዕይንቲሁ ለአባ ዮሐንስ ሶቤሃ። ወእምዝ ሰአለ ወአስተብቍዐ ኀቤሁ በብካይ ከመ ይምሐሮ ወይክሥት አዕይንቲሁ። ወጸለየ ካዕበ ቅዱስ ኤጲፋንዮስ ወከሠተ ሎቱ አሐተ ዓይኖ ወነገሮ ዘከመ ሤጦሙ ለንዋያተ ማእዱ ወዘከመ ወሀቦሙ ለነዳያን ወለምስኪናን። ወሶበ ለአከት ኀቤሁ አውዶክስያ ንግሥት ይምጻእ ኀቤሃ ወይትራዳእ ላዕለ ድቀቱ ወስደቱ ለቅዱስ ዮሐንስ አፈወርቅ ሖረ ሀገረ ቁስጥንጥንያ እንዘ ይፈቅድ ይግበር ሰላመ ማእከሎሙ። ባሕቱ ኢሰምዐቶ ለቅዱስ ኤጲፋንዮስ ወትቤሎ እመሰ ኢያውደቁ ለዮሐንስ እምሢመቱ ወእመ አኮ አዐጹ አብያተ ክርስቲያን ወአርሑ አብያተ ጣዖታት። ወወፅአ ቅዱስ ኤጲፋንዮስ እምኀቤሃ እንዘ የሐዝን ወይቴክዝ ወየሐሊ ከመ ምንተ ይግበር። ወአግብርቲሃሰ ለንግሥት ዜነዉ በሐሰት ውስተ ሀገረ ቁስጥንጥንያ ወይቤሉ ናሁ አውደቆ ኤጲፋንዮስ ለዮሐንስ አፈወርቅ እምሢመቱ። ወሶበ ሰምዐ ቅዱስ ዮሐንስ ዘንተ ዜና ፈነወ ኀበ ኤጲፋንዮስ መልእክተ እንዘ ይብል ለምንት ገበርከ ላዕሌየ ዘንተ ግብረ ዘእንበለ ፍትሕ አእምር ከመ አንተ ኢትበጽሕ ኀበ መንበረ ሢመትከ። ወኤጲፋንዮስኒ ጸሐፈ ሎቱ ስጣዌ መልእክቱ ለቅዱስ ዮሐንስ እንዘ ይብል ኢጸሐፍኩ በእንቲአከ ምንተኒ ወኢተሰናአውኩ ምስለ ንግሥት ላዕሌከ ወአእምር ከመ አንተኒ ኢትትመየጥ እምስደት። ወእምድኅረዝ ፈቀደ ይሑር ቅዱስ ኤጲፋንዮስ ኀበ መንበረ ሢመቱ ወወፅአ እምቁስጥንጥንያ ወተጽዕነ ሐመረ። ወፈቀደ እግዚአብሔር ይክሥት ጽድቆ ለቅዱስ ዮሐንስ ወአዕረፈ ቅዱስ ኤጲፋንዮስ በውስተ ሐመር ዘእንበለ ይብጻሕ ኀበ መንበረ ሢመቱ። ወከማሁ ቅዱስ ዮሐንስ አዕረፈ በኀበ ተሰደ ከመ ያስተርኢ ክብረ ኤጲፋንዮስ። ወአእሚሮ ቅዱስ ኤጲፋንዮስ ጊዜ ዕረፍቱ ተንሥአ ወጸለየ ወአይድዖሙ ለአርድእቲሁ ከመ እሙንቱ ይከውኑ ኤጲስቆጶሳት ወተአምኆሙ። ወእምዝ ሰከበ ወአዕረፈ በሰላም። ወስብሐት ለእግዚአብሔር ኪያነኒ ይምሐረነ በጸሎቱ ይምሐረነ ወበረከቱ ተሀሉ ምስሌነ ለዓለመ ዓለም አሜን። ሰላም እብል በቃለ ስብሐት ወይባቤ ለከናፍሪሁ ሙሐዘ ከርቤ ኤጲፋንዮስ ከዊኖ በመንፈስ ቅዱስ ነባቤ እምአመ ረሰይኩ አስኬማ መላእክት ግልባቤ ውስተ ልብየ እኪተ ኢያኅደርኩ ዒቤ። ሰላም ለአባ ሉቅያኖስ ኤጲፋንዮስ ዘዴገኖ ሕገ አበዊሁ መኒኖ ሶበ ነጸረ ገሃደ እምኀበ ልዑል አምላከ አድኅኖ ልብሰ ክብር ጸዓዳ እንዘ ላዕሌሁ ይትፌኖ ህየንተ ወሀበ ለዕሩቅ ክዳኖ። ክቡራንን ክቡራትን፣ ኵላትና ነዚ ናይ መጽሓፈ ስንክሳር ንባብ እናሰማዕና ሼር፣ ላይክ ንግበሮ። መዓልቲ መዓልቲ እውን ንከታተል። ብተወሳኺ ሳብስክራይብ ምግባር ኣይንረስዕ። ሕዚ ብግእዝ ንውድእ ናይ 3 ወርሒ ጻንሒት እዩ እኒኤና። ብድሕሪኡ ቀጺሉ ኣብ ዝሓለፈ ይሕተት ከም ዝነበረ ውሱናት ሰባት ብኣምሓርኛ ተነቢቡ ይለቐቐልና፣ ይለጠፍ ይብሉ ነይሮም። ብዙሓት ድማ ብትግርኛ ተነቢቡ ከምዚ ሕዚ ዝልጠፍሎ ይለጠፈልና ዝብሉ እውን ነይሮም። ብኣምሓርኛ መጽሓፍ እውን ኣለና፣ ብግእዝን ብኣምሓርኛን። ብትግርኛን ብግእዝን ግን፣ ወይ ድማ ብግእዝን ብትግርኛን ግን መጽሓፍ ስለ ዘይብልና፣ ዝከኣለኩም ኣሕዋትን ኣሓትን ተኽኢልኩም ገዚእኹም ለኣኹለይ፣ ተዘይክኢልኩም እውን ተሓባቢርኩም ብሕብረት ናይ ዓመት ስንክሳር ብግእዝን ብትግርኛን እንተልኢኽኩምለይ፣ ብትግርኛ እናንበብኩ ካብ ቀጻሊ ወርሒ ክጅምር እየ። ስለዚ ኩላትና ንተሓባበር፣ መጽሓፍ ዘይሓዝኻ ምንባብ ስለ ዘይከኣል ማለት እዩ። መጽሓፍ ንግዛእ እውን እንተኢልና፣ በዚ ሕዚ ለለናዮ ናይ መምህራን መነባብሮ መጽሓፍ ንምግዛእ ይትረፍ፣ ንምንባር እውን ይጸግም ስለ ዘሎ፣ ዝከኣለኩም ኣሕዋትን ኣሓትን ኣቦታትን ኣዴታትን መጽሓፈ ስንክሳር ብግእዝን ብትግርኛን ገዚእኹም ተትልእኹልና እሞ፣ ወይም ተትልእኹለይ እሞ፣ ከምዛ ሕዚ ለንባ ለለኹ ኣንቢበ ምልኣኽ ወይም ምልጣፍ ክኽእል እየ። ስለዚ ኣምላከ ቅዱሳን ንኹላትና ሰሚዕና ነስተውዕለሉ፣ ንጸድቀሉ፣ ገነት መንግሥተ ሰማያት ንወርሰሉ፣ ብምግባር ብሃይማኖት ንጸንዐሉ ይግበረልና። ወስብሐት ለእግዚአብሔር።